पिल्ला माने आमे खाली अ आइ टु इ ल पन सिखितले ल पजन सिखितले कि नै हां त आदि से अ थारु आमे किछिटा शब्द सिखिबा अ कु नै कि हला ए अ अ आ हसेई हसेई दिगेई दिगेई शब्द शिखा
ଆଉଥରେ କହିବ ଫାଷ୍ଟରୁ ଫାଷ୍ଟରୁ ଅରେ ଅରଟ ଅରେ ଅରଟ ଆରେ ଆତ ଆରେ ଆତ ଇରେ ଇତା ଇରେ ଇତା ଇରେ ଇସ ଇରେ ଇସ ଉରେ ଉଇ ଉରେ ଉଇ ଉରେ ଉଖଳ ଉରେ ଉଖଳ ରୁରେ ରୁଣ ରୁରେ ରୁଣ ଏରେ ଏକ ଏରେ ଏକ ଐରେ ଐରାବତ ଐରେ ଐରାବତ ଓରେ ଓତ ଓରେ ଓତ ଔରେ ଔଷଧ ଔରେ ଔଷଧ ଔରେ ଔଷଧ ଔରେ ଔଷଧ ସରିଲା ଫିନିଶ।